ଦୋଲାବିରା ପାଟିକେ ତମର ଗୁରୁକେ ବି ଓପନ ଚ୍ୟାଲେଞ୍ଜ। ଭଗବାନ ଦଶ ଅବତାର ନେଇଛନ୍ ଆଜ୍ଞା। ହଁ, ହଁ। 10ଟା ଅବତାର ନେଇଛନ୍, ତମର ଗୁରୁ ବି ଯେନେ ଅଛନ୍ ଓପନ ଚ୍ୟାଲେଞ୍ଜ। ଯେ ଗୁଟେ ଜିନିଷ ଧ୍ୟାନ ଦେବେ ଆଜ୍ଞା, ଭଗବାନ ଦଶ ଅବତାର ନେଇଛନ୍, ନରସିଂହ ନେଇଛନ୍, ବାମନ ନେଇଛନ୍, କୂର୍ମ ଅବତାର ନେଇଛନ୍, କିନ୍ତୁ ରାମ କୃଷ୍ଣ ନାମକ ଭଜବେ କାଁ ହେଲା ଯେ ମୁକ୍ତି ମିଲୁଛେ ବୋଲତେ, ସେଟା କାଁ ଭଗବାନଙ୍କର ନାଁ ନାଇଁ ନ? ସେ ନାଁକେ କାଁ ହେଲା ଯେ ନାଇଁ ଭଜବା? ସେଟା ଟିକେ ମତେ ତୁମର ଗୁରୁକେ ବି ଫୋନ କର, ଓପନ ଚ୍ୟାଲେଞ୍ଜ। ଆର୍ ଗୁଟେ କଥା ବାବୁ ଟିଙ୍କୁ। ହଁ ଗୁରୁ। କହିଥିଲେ ସୁଭାଷ ଭାଇ। ହଁ ଗୁରୁ। ଯେ ରାମଙ୍କର ତ ତିନିଟା ପତ୍ନୀ ଥିଲେ। ହଁ, ହଁ, ହଁ। ତାପରେ ତାଙ୍କର ସନ୍ତାନ ନା ହେଲେ ଆର୍ ଚୋର ଅନ୍ନରୁ ସନ୍ତାନ ହେଲା ବୋଲି କହିଲେ। ହଁ, ହଁ, ହଁ। ତୁମେ କହବ କି ମୁଇଁ କହେମି? ହଁ ଗୁରୁ। ହଁ ଗୁରୁ। ମତେ ଛାଡ଼ବ। ମୁଇଁ କହେମି, ତୁମର କାପାସିଟି ନାଇଁ ନ ହୋ। ଆମ୍ ଗଛେ ତୁଇ ଜାମ୍ ଫଲାସ୍ ରେ, ଜାମ୍ ଗଛେ ତୁଇ ଆମ୍। କେନ୍ନା ଧରି ରାଖଲେ ତୋତେ, ତୋର ହଜା। ତ ଗୁରୁ, ହଁ ଗୁରୁ। କଥାଟେ କହମା। A ରୁ G ପର୍ଯ୍ୟନ୍ତ ଗୁଟେ ୱାର୍ଡଟେ କହମା। ହଁ, ହଁ। ରାକେଶ ଗୁରୁ, a boy can do everything for girl. A boy can do everything for girl. ଗୋଟିଏ ବାଳକ ଗୋଟିଏ ବାଳିକା ପାଇଁ, ଯେନ୍ଟା କି ଇହାଦେ ପ୍ରେମ ସମ୍ବନ୍ଧ ଚାଲୁଛେ, କିଛି ବି କରିପାରେ। ଠିକ୍ ସେନ୍ତା କ୍ୱାଲିଟି, ଗୁଟେ ୱାର୍ଡଟେ କହିଲି, କ୍ୱାଲିଟି ଯୁଡ଼େ ଚଢ଼େଇ ନା ରହୁଛେ। ହେନ୍ତା ଗୁଟେ ଇଂଲିଶର ବ୍ୟାଖ୍ୟାଟେ କରବ, ଆଉ ଟିକେ ଆଗକେ ଯିବ, ଯେନ୍ଟା କହିଛେ ହେନ୍ତା ଟିକେ ଆଗକେ। ଚିଣ୍ଟୁ ଗୁରୁ। ହଁ ଗୁରୁ। ହେଥିଲାଗି ଗୁଟେ କଥା ଅଛେ। ସୁଦାମ ଭାଇ, ପଢ଼ର କଥା କେବେ ନାଇଁ କହୁ, ୟୁଟ୍ୟୁବ ସର୍ଚ୍ଚ ଯଦି ମାରବ, କେନ୍ କେନ୍ ତତ୍ତ୍ୱକେ ନେଇକରି ଜନନୀ ଆର୍ କେନ୍ କେନ୍ ତତ୍ତ୍ୱକେ ନେଇକରି ମା, ଇଟା ଆମେ ମାନେ ହେଟା କ୍ୱେଶ୍ଚନ କରୁଛୁ ଯେ ଅଶୋକ ଛୁରିଆ କହେସି, ସେତାନୁ ଶୁନିକରି ତମେ ମାନେ ଇଆଡ଼େ ଚୋରି ବୁଲି ଖାଉଛ। ଯେ ଗୁରୁ, ହଁ? ହଁ, ହଁ। ତୋଲାବିରା ଶୁଣିଛନ୍। ଏକ୍ଚୁଆଲି ବିଶେଷ କରିକି ତୋଲାବିରାର ଯୋଗ୍ୟତା କାଁ ହୋ? ଲାଇକ୍ ରଖ, ଲାଇକ୍ ରଖ। ତୁମେ ଗୁଗୁ ନାଚେ ବୋଲାବ। ପହିଲା ସେ ବବଲୁ ଦାର ନାଁ ଧରଲା, ଅଶୋକ ଛୁରିଆ ନାଁ ଧରଲା। ଅଶୋକ ଛୁରିଆ, who is this Ashok Chhuria? କିଏ? ଜିଲ୍ଲା ପରିଷଦ କି MLA? Ashok Chhuria କିଏ ଯେ ନାଁ ଧରୁଛ ଅଶୋକ ଛୁରିଆର? ହେଟାକେ କେଚି ଯେ ମନେ କରି ଏତେ ଶୁଣି। ତମେ ହେନ୍ତା ପରର ନାଁ ଧରି ଧରି ଚଲବ। ସତ। ପରର ପଛେ ପଛେ ଚଲବ ତୁମେ। ହେଟା ତୁମର କ୍ୱାଲିଟି ହେ। ଆରେ କପି କରି କରି ଦେଇଯିବା ତୁମର। ବାବୁରେ, ପଚରେ ଥିଲେ ଯେ ରାମ ଆଜ୍ଞା, 10ଟା ଅବତାର ଅଛେ। ଯଦି ଆପଣ ଚ୍ୟାଲେଞ୍ଜ କରିଛନ୍ ଭାଇ, ଟିକେ ଶୁନି ପକଉତ ଆଜ୍ଞା, ଦର୍ଶକ ମଣ୍ଡଳୀ ବି। ଯେ 10ଟା ଅବତାର ଅଛେ, ସେଥିର୍ ଭିତରେ 10ଟା ଅବତାରର ନାଁ ବି କହି ନି ପାରେ। ତମର ମୁଖ ହେଲବା ହେଲେ 10ଟା ଅବତାରର ନାଁ ଧରି ପାରବ? ମତ୍ସ୍ୟ, କୂର୍ମ, ବରାହ, ନୃସିଂହ, ବାମନ, ପରଶୁରାମ, ରାମ, ବୁଦ୍ଧ, କଳ୍କୀ। ଏଟା 10ଟା ଅବତାର। ସେଥିର୍ ଭିତରେ ମତେ କ୍ୱେଶ୍ଚନ କରିଛନ୍ ଯେ କୃଷ୍ଣ ଆର୍ ରାମଙ୍କର ନାମ ନେଲେ କାଏଁ ମୁକ୍ତି ମିଲସି? କାଏଁ କି ନାଇଁ? ଶୁଣୁଥ, ରମୟାନ ଧୟା, ରମୟାନ ଧୟା ରାମ ଦିତି ରାମ, ସର୍ବ ହୃଦୟରେ ମଦିତି ରାମ। ଦଶରଥ ସୁତ ରାମ ନୁହନ୍ତି। ଯେନ୍ ହରେ କୃଷ୍ଣ ମହାମନ୍ତ୍ର ନାମରେ ରାମ ଲେଖା ହେଇଥିସି କି ନି? ହେଟା ଦଶରଥର ବେଟା ରାମ ନୁହେଁ। ଦଶରଥ ସୁତ ରାମ ନୁହନ୍ତି, ଯେଉଁ ରାମକୁ ଭଜେ ପ୍ରତ୍ୟେକ ଘଟରେ ଘଟନ୍ତି। ପ୍ରତ୍ୟେକ ଘଟରେ ଯେ ରାମ ଘଟସି, ସେ ରାମ ଲେଖା ହେଇଛେ। ଆରେ କିଏ କହୁଛେ ଜାଣିଛ? ହନୁମାନ କହୁଛନ୍। ଶୁଣ ଆଜ୍ଞା, କଥା ନି କହୁଛେ, ସଭା ଉପରେ ଶୁଣ ଟିକେ। ଗୋଟେ କଥା ପଡୁଛି ରେ ବାବୁ, ଯେ ସଂସାରେ କିଏ ବଡ଼? ସଂସାରେ କିଏ ବଡ଼? ତ ପହଲା ଆସି ପୃଥିବୀ, ପୃଥିବୀ ସବୁନୁ ବଡ଼ ଏ। କାଏଁ କରି କି ପୃଥିବୀ ସବକେ ଧାରଣ କରିଛେ, ସେଥିର୍ଲାଗି ପୃଥିବୀ ହେଲା ବାବୁ ବଡ଼। ଲେକିନ୍ ପୃଥିବୀକେ କିଏ ଧାରଣ କରିଛେ? ବାସୁକି। ତ ସେଟା ବଡ଼ କିଏ ହେଲେ? ବାସୁକି ବଡ଼ ହେଲେ କି ନି? କିନ୍ତୁ ବାସୁକିକେ ଶିବ ତାଙ୍କର ଗଲାର ହାର କରିଛନ୍। ତ ବଡ଼ କିଏ ହେଲେ? ଶିବ। କିନ୍ତୁ ସେ ଶିବ ପାର୍ବତୀକେ କୈଲାସ ପର୍ବତ ସହିତ ରାବଣ ଟେକି କରି ନେଇ ଯାଉଥିଲା। ବଡ଼ କିଏ ହେଲା? ରାବଣ। କିନ୍ତୁ ରାବଣକେ ବାଲି 7 ରାତ 7 ଦିନ ଖାକେ ଚେପେ କରି ବୁଲୁଥିଲା, ତାର ପୁଅକେ ଧରେ ବେଟା ଖେଲନା କେ ଦେଇଛେ। ଆଭି ଚିନ୍ତାମଣି ଭକ୍ତି ଗୁରୁ ତୁମେ କେନ୍ତା କଥା। ଆଉ ଦାଦା ହେଲେ କହୁଥିଲେ ଯେ ଏଇଟା ସେ ଅଶୋକ। ତୁମେ ବାହାରକେ ନା ପଚରାବ ସୁନାସ ଭାଇ, ମୋର୍ ସାଙ୍ଗେ ଲଢ଼ବ ଯଦି ଦକ୍ଷତା ଅଛି। ତୁମେ ବାହାରକେ କ୍ୱେଶ୍ଚନ କାଇଁ କରୁଛ? ବାହାରକେ କ୍ୱେଶ୍ଚନ ପଚରୁଛ। ନା, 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 ଭୁଲ ବୁଝୁଛ। ତାଙ୍କୁ କୁହାହେଇଛି। ହେନ୍ତା କେଁ? ଠିକ୍ ଅଛେ, ମୁଇଁ ଆନ୍ସର ଦେମି। ହଁ, ହଁ। ସତ ସତ ନା କହନା। କୁଇଲା ଉଡ଼ି ଉଡ଼ା କରି ଭିତରକେ ପଳେଇ ଯାଇଛି। ଆସ୍ତେ ଯାଇ ଦିଅ। ଗୁଟେ ପ୍ରଶ୍ନ ଛାଡ଼ିଥିଲେ ପରେ। ହଁ, ହଁ, ହଁ। ସେଟା ମୁଇଁ କହି ନାଇଁ ପାରବାର୍। ନା କହି ପାରଲ। ଆକ୍ଚୁଆଲି କାଣା ହେଇଛେ? କାଣା ହେଇଛେ? ରାବଣକେ ଶୂନ୍ୟବାଣୀ ହେଇଥିସି। ଆଚ୍ଛା, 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 ଆଚ୍ଛା। ଯେ ରାମ ହାତୁ ମରମି ବୋଲି। ହଁ, ହଁ, ହଁ। ମୁଇଁ ମହାରାଜ, ତୁମେ ମହାରାଜ ଟିକେ ଶୁଣୁଥିବ କାନରେ ଭାଇ। ରାବଣକେ ଶୂନ୍ୟବାଣୀ ହେଇଥିସି ରେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। କାର ହାତୁ ମରମି ବୋଲି? ରାମଙ୍କର ହାତେ। ସୁନାସର ହାତୁ ମରମି ବୋଲି। ହେନ୍ତା କଥା ହେ। ବେଲେ ସେଥିର୍ ଲାଗି ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ରାବଣ ଛଦ୍ମ ବେଶ ଧରିକରି ହଁ, ହଁ। ଦଶରଥ ରାଜାର ବ୍ରହ୍ମକେ ଚୁରେଇ ନେଇ ଆସିଲେ ବାବୁ। ଆଚ୍ଛା, ଆଚ୍ଛା। ସେଥିର୍ ଲାଗି ନାଇଁ ହେଇ ଛୁଆ ପୁତା, ଜାନିଛ କି ନି? କେନ ନେଇକରି କାଣା କରିଥିଲା ଯେ ହେଟା ବି କହେନି ଆଗାମୀ। ଏ ଗୁରୁ! ହଁ, ଗୁରୁ। ଟିକେ କ୍ୟାମେରାମ୍ୟାନ, ଫୋକସ କରୋ। ଓ କ୍ୟାମେରାମ୍ୟାନ। କ୍ୟାମେରାମ୍ୟାନ, ଫୋକସ କରୋ। ଗାୟକ ମହାଶୟ, ମୁଇଁ ଅଶୋକ ଛୁରିଆ ନାଁ ନା ଧରି ହେନ୍ତା। ଅଶୋକ ଛୁରିଆକେ ଖାଲି କହିଥିଲେ କି ରେ, ଅଶୋକ ଛୁରିଆ ଶିଖିକରି ଆସିକରି କହିଛେ ବୋଲି ବ୍ୟାଖ୍ୟା କରବ ବୋଲିଥିଲେ। ତ ମୁଇଁ ଆଜ୍ଞା ଗୁଟେ ପ୍ରଶ୍ନ କରିଥିଲି ଯେ ଦଶ ଅବତାର ଯେନ୍ ଅଛେ, ଇ ରାମକୃଷ୍ଣ ନାଁଟାକେ ଖାଲି ଧଇଲେ ମୁକ୍ତି ମିଲୁଛେ। ଆର୍ ତ ଯେନ୍ ଅଛେ ଅବତାର ମାନେ ସେଇ ନାଁ ଧରଲେ ବି ତ ମୁକ୍ତି ମିଲବା କଥା, କାଁ ହେଲେ ଏ ନାଁ ଧରବା? ତମର କାନ୍ ଥି କାଣା କାଣା ହେଇଛେ ଭାଇ? କାନ୍ ବୁହା ଅଛେ। ହେଥିର୍ ଲାଗି ସମ୍ବଲପୁରୀ କଥା ଥି ଗୁଟେ କଥା କହେସନ୍। ହଁ, ହଁ। କହଲୋ ସଜନୀ କନକ ବରନୀ, କେଉଁ ଦେଶେ ତୋର ଘର? ଘର। କହଲୋ ସଜନୀ କନକ ବରନୀ, କେଉଁ ଦେଶେ ତୋର ଘର? ଘର। କାହାକେ ଦେଖିଛୁ କେନ୍ ଠାନେ, ତୁଇ ମତେ ବୋଲୁଛୁ ବର? ଓ ମାଇ ଗଡ୍। ବାବୁ ଟିଙ୍କୁ। କଥା ଅଲଗା ଅଲଗା ହେଇଯିବା। ବାବୁ ଟିଙ୍କୁ। ଆଚ୍ଛା ଗୁରୁ। ସେ କାହିଁ ଗଲା ପୁଖରା କୁଲୁ? ଯାଇଥିବା କେନେ? ଏ ବାବୁ, ତୁଇ ଦେଖି। ବାବୁ, ତତେ କେନ୍ତା କେନ୍ତା ଲାଗୁଛେ କେଁ? ହେତିଲେ କଥା ଅଛେ ବାବୁ। କାଣା ଅଛେ ଗୁରୁ? ବାଲ୍ୟ ଶ୍ୱାନ ଶବ୍ଦେ କେଶରୀର ହୃଦୟ, ଭୟ କାହୁଁ ହେବ ଜାତ। ଆଚ୍ଛା, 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 ଆଚ୍ଛା। ବାଲ୍ୟ ଶ୍ୱାନ ଶବ୍ଦେ କେଶରୀର ହୃଦୟ, ଭୟ କାହୁଁ ହେବ ଜାତ। ଆଚ୍ଛା। ଶିର ଚିରି ଯିଏ ମୁକ୍ତା ନେଇଯାଏ, ସିଏ ସିନା ବଳବନ୍ତ। ହଁ, ହଁ। ଆଜ୍ଞା, ଟିକେ ଧ୍ୟାନ ଦେବେ। ବାଲ୍ୟ ବୋଲନ୍ତେ ଆଜ୍ଞା ଗୁଟେ ଛୁଆ। ଛୁଆ। ଶ୍ୱାନ ବୋଲନ୍ତେ କୁକୁର। କୁକୁର। ଗୁଟେ ଛୁଆ କୁକୁରର ଭୟରେ କେଶରୀର ହୃଦୟ, ଜଙ୍ଗଲର ରାଜା ସିଂହକେ କେବେ ଭୟ ନାଇଁ ହୁଏ ଭାଇ। ହେ ଛୁଆ କୁକୁର, ତୁଇ ଯଦି କୁଲିହା କୁଲିହି ମାନକୁ ଭୁକବୁ ବେଲେ, ତୋର ତଲା ବିରା ଆଡ଼େ ଦୌଡ଼ବେ ରେ ବୁଆ। ହେଥିର୍ ଲାଗି ଗୁରୁ, ବାବୁ, ବାଲିଆ ବାବୁ ତ ତମେ ବାବୁ ନୁ କେବେ ମାନେ ତ ଯୁକ୍ତି ତର୍କ ନା କରେ। ଲାଇକ୍ କରସି। ଆଉ ଗୁଟେ କଥା ଅଛେ ବାବୁ ଟିଙ୍କୁ ମିଣ୍ଟେ। ଥରେ ଆମେ ପୁଷ୍ଟଗୁରୁ କରି କରି ଆଉଥିଲୁ, ସମ୍ବଲପୁରରେ ଭେଟ ପଡଲୁ। ଆଚ୍ଛା, ଆଚ୍ଛା। ସୁନାସ ଭାଇ ମୋର ସାଙ୍ଗେ ଭେଟ ପଡଲେ, ଚାହା ଚୁଇ ପିଇଲୁ ଏକା ସାରି। ହଁ, ହଁ। ତ ଗୁରୁ। ସେତେବେଳେ ମିଣ୍ଟେ, ମିଣ୍ଟେ ଖାଲି। ସେତେବେଳେ କାଁ ହେସି, ଇଟାକେ ବହୁତ ଜୋରରେ ଝାଡ଼ା ଲାଗୁଥିସି। ତ ଛାଡ଼ି ଆସ, ଗୋଟେ ମିନିଟ, ଗୋଟେ ମିନିଟ। ତ ଗୁରୁ, ପ୍ରକୃତ ପାଲିଆ, ଆଜିକାଲି କାହାରି ଘରେ ମୁରୁଗ ନାଇଁ ଆଜ୍ଞା। ଏକୁରେଟ ଯଦି ପାଲିଆ ଗୁଟେ ଶ୍ଲୋକଟେ ଖାଲି ବ୍ୟାଖ୍ୟା କରିଦେବେ ଭାଇ, ଗୁଟେ ଶ୍ଲୋକ ଯଦି।